ܡܝܩܪ̈ܬܐ ܘܡܝܩܪ̈ܐ ܘܡܐܝܟܐ ܕܫܡܥܝܬܘܢ ܠܕܐܗܐ ܩܠܐ، ܫܠܡܐ ܠܘܟܘܢ. ܒܬ ܩܪܚ ܐܕܝܐ ܩܬܘܟܘܢ ܠܛܒ̈ܐ ܡܘܟܪ̈ܝܐ ܕSBS ܩܐ ܐܕܝܘܡ 10 ܒܬܡܘܙ 2024. ܚܠܦ ܪܫ ܘܙܝܪ̈ܐ ܪܝܟܪܕ ܡܐܠܣ ܒܐܡܪܐ ܝܠܗ ܕܐܣܘܪܐ ܕܡܣܬܪܢܘܬܐ ܕܐܘܣܬܪܠܝܐ ܒܬ ܗܘܝ ܪܒܐ ܡܢܬܝܢ̈ܐ ܘܕܠܐ ܓܫܩܬܐ ܥܠ ܡܢܝ ܒܬ ܩܪܡ ܠܓܒܝܬ̈ܐ ܕܪܝܫܢܘܬܐ ܕܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܒܬܫܪܝܢ ܬܪܝܢܐ. ܡܕܒܪܢܐ ܐܡܪܝܟܝܐ ܓܘ ܒܝܕܢ ܥܒܕ ܠܗ ܠܦܘܬܚܐ ܠܓܡܥܝܬܐ ܕܢܐܬܘ ܒܚܕ ܡܡܠܠܐ ܕܦܝܫܐ ܝܗܘܐ ܢܛܝܪܐ ܡܢ ܪܒܐ ܓܒܢ̈ܐ. ܘܡܝܩܪܐ ܒܝܕܢ ܗܘܡܙܡ ܠܗ ܘܚܩܪܗ ܒܣܘܥܪܢܐ ܕܐܘܝܘܬܐ ܕܢܐܬܘ ܘܡܘܕܥ ܠܗ ܒܘܬ ܬܫܥܝܬܐ ܕ75 ܫܢ̈ܐ، ܘܡܘܕܥ ܠܗ ܒܘܬ ܕܒܚܬܐ ܬܫܥܝܬܢܝܬܐ ܒܡܠܘܐܐ ܕܡܣܬܪܢܘܬܐ ܗܘܝܬܐ ܩܐ ܐܘܟܪܢܝܐ. ܐܘܦ ܚܕ ܚܢܘܬܐ ܠܐ ܦܐܫ ܦܬܝܚܐ ܓܘ ܝܘܡܐ ܕܐܢܙܟܣ ܓܘ ܐܘܚܕܢܐ ܕNew South Wales، ܟܕ ܫܘܠܛܢܐ ܡܘܪܘܚܐ ܝܠܗ ܠܥܕܢܐ ܕܓܠܩܬܐ ܕܚܢܘܬ̈ܐ ܝܢ shops ܩܐ ܚܪܙܦܬܐ ܕܥܡܐ ܕܗܘܝ ܡܬܫܪܟܢܐ ܓܘ ܙܘܝܚܐ ܕܕܟܪܐ ܕܐܗܐ ܝܘܡܐ. ܘܗܕܝܐ ܚܢܘܬ̈ܐ ܒܬ ܦܝܫܝ ܓܠܝܩܐ ܗܠ ܣܥܬ 12 ܩܕܡܬܐ. ܚܕ ܒܘܨܝܐ ܚܕܬܐ ܡܚܙܘܝܐ ܝܠܗ ܠܙܘܕܐ ܡܢ ܚܕ ܓܘ ܚܡܫܐ ܦܪ̈ܨܘܦܐ ܡܫܘܪܪ ܠܗܘܢ ܝܢ ܡܚܘܬܬ ܠܗܘܢ ܕܥܒܝܕܐ ܝܢܐ ܒܚܕ ܦܨܠܐ ܝܢ ܐܚܪܢܐ ܠܩܫܕܪܬܐ ܝܢ ܥܢܦܐ ܓܢܣܝܐ. ܘܐܗܐ ܕܘܪܫܐ ܒܝܕ The Australian Institute of Criminology ܒܢܝܐ ܝܗܘܐ ܥܠ ܡܘܕܥܢܘܬ̈ܐ ܕܦܪ̈ܨܘܦܐ ܐܢܝ ܕܡܫܘܪܪ ܠܗܘܢ ܐܝܢܐ ܕܩܝܡܐ ܝܢܐ ܒܕܐܗܐ ܩܘܡܬܐ ܡܢ ܡܢܝܢܐ ܕ5000 ܦܪ̈ܨܘܦܐ ܡܛܝܐ ܒܝܠ 18 ܘ45 ܫܢ̈ܐ. 10 ܛܘܟܣ̈ܐ ܕܩܝܘܡܐ ܝܢܐ ܩܐ ܐܘܣܬܪܠܝܐ ܡܥܘܩܐ ܠܝܡ ܠܗܘܢ ܠܦܘܣܩܢܐ ܕܫܘܠܛܢܐ ܦܕܪܠܝܐ ܒܕܠܐ ܚܒܫܬܐ ܕܦܘܠܚܢܐ ܕܓܢܣܐ ܝܢ sex work ܡܢ NDIS. ܪܘܣܝܐ ܢܟܪܐ ܕܐܝܬ ܠܗ ܐܝܕܐ ܓܘ ܣܦܚܬܐ ܥܠ ܒܝܬ ܟܪܝܗܐ ܕܫܒܪ̈ܐ ܓܘ ܟܝܝܒ، ܘܐܡܝܪܗ ܕܠܐ ܗܝܟ ܡܙܒܛܝܬ̈ܐ ܡܦܩܥܝܬ̈ܐ ܝܗܘܘ ܡܢ ܣܒܒ ܨܪܘܚܐ ܐܘܟܪܢܝܐ ܕܡܣܬܪܢܘܬܐ ܢܦܠ ܠܗ ܥܠ ܐܝ ܡܕܪܫܬܐ. ܓܘ ܐܬܠܝܛܘܬܐ، ܐܪܓܢܬܝܢܐ ܗܘܐ ܠܗ ܗܘ ܝܗܠܐ ܕܓܘܬܐ ܩܕܡܝܐ ܕܒܡܛܝܐ ܝܠܗ ܠܛܥܠܬܐ ܕܚܘܬܡܐ ܝܢ ܕܟܘܦܐ ܐܡܪܝܟܐ، ܡܢ ܒܬܪ ܩܪܡ ܠܗܘܢ ܩܐ ܟܢܕܐ 2-0 ܓܘ ܛܥܠܬܐ ܕܕܘܡ ܚܘܬܡܐ. ܡܝܩܪ̈ܬܐ ܘܡܝܩܪ̈ܐ، ܐܢܐ ܝܗܘܘ ܛܒ̈ܐ ܡܘܟܪ̈ܝܐ ܩܐ ܐܕܝܘܡ، ܦܝܫܐ ܝܗܘܘ ܡܘܪܝܙܐ ܘܡܘܩܪܒܐ ܩܬܘܟܘܢ ܒܝܕ ܢܝܢܘܣ ܥܡܢܘܐܝܠ.